ໄປເວົ້າວ່າຕົວເອງຖືກໝົດເດີ. ອັນຄົນລາວເຂົາຄຽດເຂົາເຈັບ ມັນມີຫຼາຍແນວທີ່ເຂົາປາກບໍ່ໄດ້ ແລ້ວເຂົາເວົ້າຫັ້ນນະ. ເຮົາຕ້ອງຟັງເຂົາໃດ໋. ຄົນທີ່ເຂົາຖືກແລ້ວເຂົາເຈັບຫັ້ນນະ ເຂົາຊັງເຂົາຄຽດນັ້ນ ເຮົາຕ້ອງມາຄິດວ່າເປັນຫຍັງເຂົາຈັ່ງຊັງຈັ່ງຄຽດ. ມັນຖືກໃດ໋. ຄືລຸງນີ້ບໍ່ເປັນຫຍັງ ເຂົາໄລ່ຍິງກໍບໍ່ເປັນຫຍັງ ອີຕາໄລ່ຍິງລຸງກໍຕາຍແລ້ວ. ຊິຂ້າມສູນນະ ພວກອອກໄປນຳໄລ່ຍິງວ່າຊັ້ນ ເພິ່ນຈະໄດ້ເງິນນຳລຸງນະ. ນະ ເລື່ອງຈິງແຫຼະນີ້ ເລື່ອງຈິງ ເລື່ອງຈິງ. ໄປສືບໂລດ ເອົາຄົນໃນສູນພັນກວ່າຄົນ 82 ຫາ 85 ເອົາມາສືບເບິດສູນ ພວກໃດຜ່ານມານະ ເປັນຮັບປະກັນອັນດຽວກັນເບິດ. ແຕ່ກໍວິດກຳວິດເວນ ສອງແມ່ລູກ ຊິເອົາແມ່ໄປນອນນຳ ບໍ່ພໍໃຈເອົາແມ່ແລ້ວ ຍັງນອນນຳລູກອີກ ຈົນຖືພາອ່ອງລ່ອງ. ນະ ເອົາຈັ່ງຊີ້ແຫຼະ ແລະມັນມີຫຼາຍເຍອະເຄສແບບນີ້ ແຕ່ເຂົາປິດປາກໄວ້. ອັນຕີເຂົາຢູ່ສູນນັ້ນ ຕີຄົນລາວຢູ່ສູນອັນນີ້ກໍບໍ່ແມ່ນງ່າຍເດີ. ທ້າວປະຄອງ ປະຄອງນີ້ນະ ດຽວນີ້ເຂົາວ່າໄປຢູ່ຝຣັ່ງ ໄປຢູ່ຝຣັ່ງ ຢ້ານຄົນຝຣັ່ງ ໄປນຳເມຍນ້ອຍ. ອັນເຂົາຄຽດນະ ກໍຍ້ອນແນວນັ້ນແຫຼະ ຕາຕາລາ ຄົນຊົ່ວມີຄົນຊົ່ວລຸງ ກໍບໍ່ແມ່ນໄສຊາດ ແຕ່ເຈົ້າຕ້ອງເຂົ້າໃຈເດ້ ຄົນດຽວທຳມັນກໍເຮັດໃຫ້ເຂົາຈຽດໄປເບິດ. ເຈົ້າຕ້ອງເຂົ້າໃຈຄົນເດ້ ຖ້າຖືກຕາຕາລານະ ແມ່ນຄົນຫຍັງຖືກກໍຕາມ ເຂົາກໍຄຽດໄປແນວນັ້ນແຫຼະ. ຄົນໄມ່ມີການສຶກສາມັນຄຽດໄປແນວນັ້ນ ບໍ່ແມ່ນຊາດທຳດອກ. ແຕ່ຄົນຊາດນັ້ນທຳ ເຂົາກໍຄຽດນັ້ນແຫຼະ. ກໍຄືເຈົ້າຕອນນີ້ ຂະເໝນມັນເຮັດຊາຍແດນນັ້ນນະ ຮຸນເຊນມັນເຮັດຊາຍແດນ ເຈົ້າກໍຍັງຄຽດເບິດປະເທດເຂົາຊະ. ເອົາ ເວົ້າຄວາມຈິງກັນນະ ບໍ່ຕ້ອງປິດລັບນະນີ້ນະ. ຄົນໄທປຸກລະດົມໃຫ້ກຽດຂະເໝນເບິດປະເທດ ບໍ່ຖືກຊະບໍ? ລຸງວ່າມັນບໍ່ຖືກ. ຄົນຂະເໝນເຂົາບໍ່ໄດ້ຮູ້ອີໂໜອີເໜຫຍັງ ຕັ້ງຫຼວງຕັ້ງຫຼາຍມາພາຍມາ ເຈົ້າພັດປຸກລະດົມໃຫ້ຊັງຂະເໝນເບິດ. ຄັນວ່າຂະເໝນເຈົ້າຊັງເບິດ ໃຫ້ມັນຕຸຍ ເພິ່ນວ່າ ເພິ່ນພາກັນເວົ້າໃຫ້ມັນຕຸຍ ຂ້ອຍກໍໄປຟັງ ບໍ່ແມ່ນຂ້ອຍບໍ່ຟັງໃດ. ແໜ ຄັນເຈົ້າອະທິບາຍໄດ້ ຂ້ອຍກໍອະທິບາຍໄດ້ແມ່ນບໍ່? ດັ່ງນັ້ນພີ່ນ້ອງຕ້ອງຮຽນຮູ້ ຕ້ອງເປີດໃຈໃຫ້ກວ້າງ ຕ້ອງຟັງໃຫ້ທຸກດ້ານ ຮອບດ້ານນະຄັບ. ເຮົາໄມ່ໃຊ່ເທວະດາ ເຮົາເປັນຄົນ ເຮົາເປັນມະນຸດ. ຖາມວ່າຄົນຊົ່ວມີໄໝ? ເຍີະ. ຄົນເລວມີໄໝ? ເຍີະ. ຄົນດີມີນ້ອຍ. ຄວາມຍຸຕິທຳໄມ່ໄດ້ຮັບ. ຢູ່ໃນສູນອົບພະຍົບໄມ່ໃຊ່ໄດ້ຮັບຄວາມຍຸຕິທຳ ໄມ່ໄດ້ຮັບ ແຕ່ຕ້ອງອົດຕ້ອງທົນ. ດຽວລຸງຈະແຕ່ງເພງໃຫ້ນະ ຄວາມເຈັບ ຄວາມປວດ ຄວາມປວດລວດຮ້າວ ມັນມາຈາກໄຫນ? ມັນມາຈາກຄົນໃຈບາບ. ນີ້ ຊ້ຳເຕີມ ການຊ້ຳເຕີມນີ້ນະ ສະບາຍດີຊິມຕຣັນ ມັນບໍ່ງ່າຍໆເດ້. ດັ່ງນັ້ນມະນຸດ ຖ້າຄົນມັນຈົນຕາແຈ ມັນໄມ່ມີທາງໄປແລ້ວ ຍັງມາອັນ ກໍໂພດໄດ້ສາມເອື້ອຍນ້ອງ ມັນງາມເດ້ຊະ ສອງເອື້ອຍນ້ອງອັນນັ້ນນະ ຜູ້ເອື້ອຍກໍງາມ ຜູ້ນ້ອງກໍງາມ ບໍ່ມີພໍ່ມີແມ່ ມາສອງຄົນ ຢູ່ສູນນະໂພກໍຖືກແລ້ວ ມາພະນັດກໍຖືກອີກ ລົງປັບ ແຍກເຂົາໄປໂລດ ເອົາໄປຂົ່ມຂືນໂລດ ຈັກຊິຮ້ອງຊິໄຫ້ ເວົ້າ ຢ່າຊິເວົ້າເດີ ມາຮອດປະເທດນອກແລ້ວແຫຼະ ອາດຈະໄປຝຣັ່ງ ຫຼື ໄປເມກາກໍບໍ່ຮູ້ ເຂົາກໍງຽບໄປ ເຂົາກໍຄິດວ່າກຳເວນ ຮັບເອົາຍອມສາລະພາບ ເທົ່ານັ້ນແຫຼະ ສະພາບແບບນັ້ນເດ້ ມາບໍ່ມີພີ່ມີນ້ອງ ບໍ່ມີບ້ານມີເມືອງ ບໍ່ມີ ນະ ຄົນຈີນດີກໍເຍີະກໍແມ່ນ ແຕ່ລັດຖະບານຈີນມັນເລວນະ ກໍຕ້ອງເຂົ້າໃຈເດ້. ສຳລັບລຸງນີ້ ສຳລັບຈີນ ລຸງບໍ່ໄດ້ເວົ້າວ່າຈີນນັ້ນຈີນນີ້ເດ້ ຈີນເລວນັ້ນ ໝາຍຄວາມວ່າລັດຖະບານຈີນ ລັດທິຂອງຈີນມັນເລວ. ລັດຖະບານຈີນມັນແນວທາງເລວ ແນວຄິດເລວ ມັນທຳລາຍປະເທດອື່ນ. ເຈົ້າຊິຫາກິນໃນປະເທດເຈົ້າກໍຫາກິນ ເຈົ້າຢ່າແຜ່ຂະຫຍາຍອິດທິພົນໄປອື່ນແມ້ ເຈົ້າຢ່າແຜ່ລັດທິເຈົ້າໄປແມ້ ເຈົ້າຢ່າໄປສ້າງຜະເດັດການໄວ້ໃຫ້ຂົ່ມເຫງປະເທດອື່ນແມ້. ອັນນີ້ທີ່ເຂົາສັ່ງຈີນນັ້ນນະ ແລ້ວເຈົ້າຍັງສ້າງປາກສຽງເຈົ້າໂຈມຕີຜູ້ອື່ນອີກ ມັນແມ່ນບໍ່? ລຸງເວົ້ານີ້ ສຸດແຕ່ມັນແມ່ນເດ້ ພວກເຈົ້າປະຕິເສດບໍ່ໄດ້ດອກ. ຂະໜາດອີຣານຂ້າຄົນເປັນ 30,000 ພວກເຈົ້າມິດ ແຕ່ວ່າໄປສະໜັບສະໜູນມັນເສີຍ. ເຫັນບໍ່ລະ? ຢູເຄຣນເຂົາຕາຍເປັນຫຼວງຫຼາຍພະມາກເປັນລ້ານ ຍັງໄປສະໜັບສະໜູນຣັດເຊຍເສີຍ. ພວກເຈົ້າຄິດວ່າຖືກວ່ານັ້ນ? ຄິດວ່າທຳຖືກບໍ່? ບໍ່ຖືກໃດ໋. ຄັນວ່າມີສາສະໜາ ຄັນວ່າມີສິນ ຫາກແຕ່ບໍ່ຄຳນຶງເຖິງຄວາມຜິດຄວາມຖືກ. ເອົາແຕ່ໂຕເອງລອດ ເອົາແຕ່ປະໂຫຍດ ຈົນບໍ່ເຫັນທາງຜິດທາງຖືກ ຈົນບໍ່ມີຈັນຍາບັນ. ຮັບໄມ່ໄດ້ແບບນີ້ນະ. ຂອບຄຸນມາກຄັບ. ໄມ່ຮູ້ວ່າເປັນໄທຫຼືເປັນລາວ ເປັນໃຜກໍແລ້ວແຕ່ ຖ້າທຳແບບນັ້ນຮັບໄມ່ໄດ້ ແລ້ວກໍຈົບ. ເຖິງວ່າພູດພາສາໄທນີ້ ແມ່ນສື່ສານໃຫ້ມັນເຂົ້າໃຈເລິກ ໃຫ້ມີຄວາມຄິດ ໃຫ້ມີຄວາມຮູ້ສຶກ ຮູ້ສຶກວ່າມັນເກີດອະໄລຂຶ້ນ. ມັນໄມ່ໄດ້ຮັບຄວາມຍຸຕິທຳ ມັນໄມ່ມີໃຄພູດ ມັນໄມ່ມີໃຄພູດຂຶ້ນມາ ໄມ່ມີຄວາມກ້າທີ່ຈະພູດ ເພາະມັນເປັນຄວາມລະອາຍ ໃຊ່ໄໝ? ຈະພູດໄດ້ໄງ ມັນລະອາຍ. ການຖືກຂົ່ມຂືນ ການຖືກເອົາປຽບ ການຖືກຢຽດຫຍາມ ມັນເປັນຄວາມລະອາຍນະ. ຮູ້ໄປເຖິງໄໜກໍເຈັບໃຈໄປເຖິງນັ້ນ ແຕ່ພູດໄມ່ໄດ້ ຕ້ອງອົດລະທົມຂົມຂື່ນ. ໃນຄອບຄົວຜົມກໍຖືກຄົນໜຶ່ງ ຜູ້ຍິງ ອັນນີ້ນະ ເຈົ້າໜ້າທີ່ນະຄອນພະນົມໂລດແຫຼະ ນາຍໃຫຍ່ໂລດແຫຼະ ຜູ້ບັນຊາການຕຳຫຼວດພຸ້ນແຫຼະເອົາໄປ. ຖືກຜູ້ໜຶ່ງເດ້ ແຕ່ບໍ່ບອກວ່າໃຜ ຖືກຜູ້ໜຶ່ງພຸ້ນແຫຼະ ເອົາອອກໄປໃຊ້ຢູ່ນອກພຸ້ນແຫຼະ ຖືກຜູ້ໜຶ່ງເດີ ຂົ່ມເຫງ ຂົ່ມຂືນ ອັນນີ້ກໍໄດ້. ເຮັດຫຍັງໄດ້ລະ? ເຂົາເປັນເຈົ້ານາຍຜູ້ໃຫຍ່ ຖ້າປາກຊິສົ່ງກັບລາວ ຈົບ ຈົບແບບນີ້ນະ ເນາະ. ຂອບຄຸນມາກຄັບ. ລາຕີສະຫວັດ ພູດຄວາມຈິງໃຫ້ເຂົ້າໃຈ ໄມ່ໃຊ່ ໄມ່ເພື່ອທຳຄວາມແຕກແຍກນະ. ພູດຄວາມຈິງແລ້ວເອົາໄປຄິດ ຖ້າໃຈເຂົາ ແລະ ໃຈເຮົາເອົາມາໃສ່ກັນດ້ວຍ ແລ້ວມາຄິດ ເໝືອນດັ່ງຄົນລາວໃນປັດຈຸບັນທີ່ຢູ່ໃນອຳນາດ ທີ່ມີຍາດພີ່ນ້ອງ ມີພີ່ມີອ້າຍ ເປັນລັດຖະມົນຕີ ເປັນຜູ້ນຳ ເປັນນັ້ນເປັນນີ້ ແລ້ວທຳລາຍຄົນອື່ນ ຕາມລ່າຕາມຜານຄົນອື່ນ ຄິດໃສ່ໃຈເຂົາໃຈເຮົາບ້າງ. ຂອບຄຸນມາກຄັບ. ລາຕີສະຫວັດ. ອຳລາພາຈາກເທົ່ານີ້ເດີ.